ရခိုင်ကို သုံးရက်ဆက်တိုက် စစ်ကောင်စီလေတပ်က ဗုံးကြဲတိုက်ခိုက်ခစွာကြောင့် အချစ်တီးအပါအဝင် အယောက် 20 သေဆုံးခရပြီးကေ 30 ကျော်လောက် ဒဏ်ရာရရှိခပါရေ။ အာရက္ခတပ်တော် AA ထိန်းချုပ်ထားရေ ရခိုင်ပြည်က ကျောက်တော်မြို့နယ် ရသေ့တောင်မြို့နယ်တိကို သုံးရက်ဆက်တိုက် စစ်ကောင်စီလေတပ်က ဗုံးကြဲတိုက်ခိုက်ခရေအတွက် အချစ်တီးအပါအဝင် ပြည်သူအယောက် 20 သေဆုံးခရပြီးကေ 37 ယောက် ဒဏ်ရာရရှိခရေလို့ AA က ထုတ်ပြန်ထားပါရေ။ ပြီးခရေ မေလ 14 ရက် ညစပါအချိန်မှာ စစ်ကောင်စီလေတပ်က ကျောက်တော်မြို့ ရောမရပ်ကွက်ကို ဂျက်ဖိုက်တာနဲ့ ဗုံးကြဲတိုက်ခိုက်ခရေအတွက်ကြောင့် အပြစ်မဲ့အရပ်သားပြည်သူ အမျိုးသမီးသုံးယောက် သေဆုံးခပြီးကေ ငါးယောက် ဒဏ်ရာရရှိခပါရေ။ ယွန်းအပြင် မေလ 15 ရက်နေ့ကလည်း ကျောက်တော်မြို့က ယွန်းရောမရပ်ကွက်နဲ့ စိုက်ပျိုးရေးကျောင်း၊ ဂိုက်စပါနဒီ တင့်တားအနားပတ်ဝန်းကျင်နဲ့ ပေတော်သာရထားလမ်းတိကို ဂျက်ဖိုက်တာနဲ့ သုံးကြိမ်တိုင်တိုင် ထပ်မံဗုံးကြဲတိုက်ခိုက်ခရေအတွက် အပြစ်မဲ့အရပ်သားပြည်သူ ငါးယောက် သေဆုံးခပြီးကေ နောက်ထပ်ပြည်သူကိုးယောက်လည်း ဒဏ်ရာရရှိခပါရေ။ ကျောက်တော်မြို့ကို နှစ်ရက်ဆက်တိုက် လေကြောင်းဗုံးကြဲတိုက်ခိုက်မှုကြောင့် အရပ်သားပြည်သူ ခြောက်ယောက် သေဆုံးခပြီးကေ 14 ယောက် ဒဏ်ရာရရှိခပါရေ။ အခုပိုင် လေကြောင်းတိုက်ခိုက်မှုတိ ဆက်တိုက်လုပ်ဆောင်လာနေရေအတွက် မြို့ထဲကပြည်သူတချို့စွာ စိုးရိမ်ကြောက်လန့်ပြီးကေ မြို့ကိုစွန့်ခွာနေကြရေလို့ မြို့ခံအမျိုးသမီးတစ်ယောက်က ပြောပါရေ။ သူ့ရဲ့အသံကို လုံခြုံရေးအရ နရင်းဇာက အသံအစားထိုး ဖျက်ပစ်ထားပါရေ။ အခုပိုင် နေ့တိုင်း ဗုံးကြဲချနေလို့ ပြည်သူတိလည်း ဇာပိုင်နေခဲ့ဖို့လဲ။ အခုလည်း သေနေကြစွာတိ မျက်စိရှေ့မှာ။ ယွန်းကြောင့်လည်း ကြောက်ပြီးတော့ကေ မြို့ကနေ စစ်ဘေးရှောင်နေကြရစွာပါ။ ယပိုင်ပြင် ပြီးခရေ မေလ 13 ရက်နေ့ကလည်း ရသေ့တောင်မြို့နယ် ထန်းဝေရွာဟောင်းကျေးရွာကို စစ်ကောင်စီက ဗုံးကြဲတိုက်ခိုက်ခလို့ ဒေသခံ 12 ယောက် သေဆုံးခပြီးကေ 23 ယောက် ဒဏ်ရာရရှိခပါရေ။ ရခိုင်ကို စစ်ကောင်စီက သုံးရက်ဆက်တိုက် ဗုံးကြဲတိုက်ခိုက်မှုတိကြောင့် သေဆုံးလာခရရေ လူတိအထဲမှာ အသက် 2 နှစ်နဲ့ အသက် 10 နှစ်အရွယ် မမချေ နှစ်ယောက်အပါအဝင် မမ 13 ယောက်နဲ့ ယောက်ျား ခုနစ်ယောက်တို့ ဖြစ်ပါရေ။ စစ်ကောင်စီစွာ မေလ 6 ရက်နေ့ကနေ 31 ရက်နေ့ထိ သူတို့ အပစ်အခတ်ရပ်စဲရေးကာလ ထပ်တိုးကြောင်းကို ကြေညာထားပြီးနောက် အခုပိုင် တိုက်ခိုက်မှုတိကို မြေပြင်မှာ ကျူးလွန်ခစွာလည်း ဖြစ်ပါရေ။ အခုပိုင် တခုတိုက်ပွဲလည်းမရှိရေ နေရာတိကို ရည်ရွယ်ချက်ရှိရှိနဲ့ အပြစ်မဲ့ရခိုင်ပြည်သူတိကို လာရောက်ဗုံးကြဲတိုက်ခိုက်နေစွာတိကို စစ်ကောင်စီအနေနဲ့ တာဝန်ယူမှု တာဝန်ခံမှုရှိရဖို့လို့ အာရက္ခတပ်တော် ပြောခွင့်ရ ဦးခိုင်သုခက ပြောပါရေ။ အကြမ်းဖက်စစ်ကောင်စီဟာ ဒီအပြစ်မဲ့ပြည်သူတွေကို ဦးတည်ပြီးတော့မှ တိုက်ခိုက်နေတာဖြစ်တယ်။ သူတို့ကနေပြီးတော့ ရည်ရွယ်ချက်ရှိရှိနဲ့ ဒီအပြစ်မဲ့ရခိုင်ပြည်သူတွေကို လာရောက်ပြီးတော့ ဒါဗုံးကြဲတိုက်ခိုက်တာဖြစ်တယ်။ ဒီဟာကတော့ ပြောမယ်ဆိုလို့ရှိရင်တော့ ဒါဟာ ဒီအကြမ်းဖက်စစ်ကောင်စီအနေနဲ့ ကြီးမားတဲ့ ဒါစစ်ရာဇဝတ်မှုကို ကျူးလွန်နေတာဖြစ်တယ်။ ဒီအတွက်လည်းပဲ သူတို့ဒီအကြမ်းဖက်စစ်ကောင်စီအနေနဲ့ ဒါတာဝန်ယူမှု တာဝန်ခံမှုရှိရမှာဖြစ်တယ်ဗျ။ စစ်ရှုံးနေရေ စစ်ကောင်စီစွာ ရခိုင်အပါအဝင် မြန်မာနိုင်ငံအနှံ့က အရပ်သားပြည်သူတိ နေထိုင်ရေ ကျေးရွာတိ၊ စာသင်ကျောင်းတိ၊ ဆေးရုံတိနဲ့ ဘာသာရေးအဆောက်အအုံတိကိုပါ လေကြောင်းဗုံးကြဲတိုက်ခိုက်မှုတိ၊ ဒရုန်းနဲ့ ဗုံးကြဲမှုတိ၊ လက်နက်ကြီးနဲ့ ပစ်ခတ်မှုတိကြောင့် မမတိနဲ့ အချစ်တီးအပါအဝင် အရပ်သားတိစွာ နေ့တိုင်း ထိခိုက်သေဆုံးနေရပါရေ။ စစ်ကောင်စီက ပြီးခရေ ဧပြီလ 2 ရက်နေ့ကနေ 22 ရက်နေ့အတွင်း ရခိုင်ပြည်က ကျောက်ဖြူ၊ တောင်ကုတ်၊ ကျောက်တော်၊ စစ်တွေနဲ့ ပေါက်တောမြို့တိကို ပစ်ခတ်တိုက်ခိုက်မှု 409 ကြိမ် ပြုလုပ်ခရေလို့ AA လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ပြီးခရေ ဧပြီလ 24 ရက်နေ့မှာ ထုတ်ပြန်ထားပါရေ။ ကျွန်တော် ရှောင်မောင်ဇင်ပါ။